କି କାର୍ଯ୍ୟେ ସୁମରିଲ ମତେ ଆଜ, ଓ ମତେ ଆଜ, ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗା ଅବତାର ଯହିଁ ପାଙ୍ଗି କି ଗୋପାଲୁଣି ତୁଲେ ଆର୍ କରିବ କି ରାସ ଆଜ ଜାଗେ ବସ ଦୂତୀ କା ଗୋ ଦୂତୀ କା। ସଖୀ ଗୋପୀମାନେ ହେଲେ ନାଇଁ ଗୋ ଦୂତୀ କା। ଏତକୁ ଉପାୟ କର ମୋହନ, ମନେ ସୁମରି ଧାତାଙ୍କ ବଚନ। ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, ମନ୍ଦେ ମନ୍ଦେ ହସି ବୋଲନ୍ତି ଦୂତୀ, କାହାଠାଣେ ତୁମର ବଳିଛି ମତି, ତା ପାଖକୁ ଯିବି ମୁଇଁ। ଆର୍ କହିବି ବଚନ, ମୋହିବି ତା ମନ। ଆର୍ କହିବି ବଚନ, ମୋହିବି ତା ମନ। ଏ କଲା କାନୁ ବା ବଦନ ନୀଳମଣି, ଏ ତମକୁ ଆନି ଦେମି ତ ଭେଟାଇ। ଆଗ ଦୂତୀ, କାଣା ହେଇଛେ ଜାନିଛ କାଁ? ଟିକେ ମନ ଧ୍ୟାନ ଦେଇକରି ଶୁନ। ସଖା, ହେ ତାର ଗୁରା ଫକ୍ ଫକ୍ ସୁନ୍ଦରୀ ମୁହେଁ, ଛୋଟ ଟିକଲି ଟିକା ଗୋ ଦୂତୀ କା, ଦୂତୀ କା, ମୋର ଦୂତୀ କା। ହେଟା ଗୋ।